ምን ተለቪዝዮን ኤርትርያ ሰላመቼ ዲብ ቀድም እግል ዮም 1 ፌብርዋሪ እድልያም ለህሌና አኽባር ቀበት ዐድ ወኻርጅ እግል ቀድም ክምቱ ሰልፍ አርእስ አኽባር። ገበይ ረድምየት ጽርግያ ባጽዕ ማርሰ ግልቡብ እብ መሽሩዕ ዐዲ ሀሎ ትሰኒ ህሌት። ምን ክስሐ ሑር ድዋር እግል ንምለክ ጅህድ ሕበር ምህም ክምሰልቱ ተሐበራ። እት እቅሊም ምግብ እግል ሙደርሲን ሐዳይስ ተእሂል ልትሀየብ ሀላ። ዚምባብዌ ወቤላሩስ ዕላቀተን እግል ልጠውራ እት መፋሀመት በጽሐያ። ድወል ኤውሮጳ እብ ሰበብ ሸፊ ዩክሬን ሜዛንየት ዐስከርየተን ለአዘይዳ ህለያ። ሕኩመት አሜሪካ ገሽለት ኮቪድ 19 እግል ራቀቦት ቅሩርት ለዐለት ቀዋኒን እግል ትርፈዑ ታ። ተፋሲል አኽባር። እት መካይን መታክል ሰብብ ለዐለት 56 ኪሎ ሜትር ገበይ ረድምየት ጽርግያ ባጽዕ ማርሰ ግልቡብ እብ መሽሩዕ ዐዲ ሀሎ ትሰኒ ህሌት። ስካን እዳረት ደዋይሕ ግልቡብ ወናሮ አንስ ምስል ቅያደት ቅብለት ቅዋት በሐር እብ መትዓዋን እግል ለተካድም ሻርኮ ለህለው እት ማርሰ ግልቡብ ሕራብ ክምሰል ወደው እሎም ወኪል ኤሪና ሐበራ። እተ መናሰበት ሙዲር ሙዲርየት አፍዐበት አሰይድ አሕመድ መሐመድ ኑር ረጀብ፣ አትሳናይ ናይለ ኸጥ እት አምዕላይ መናበረት ሸዐብ ናይለ ድዋር ዶር ዐቢ ክምሰል ቡ ሸርሐ። ቃእድ ቅያደት ቅብለት ቅዋት በሐር ሌተናል ኮሎኔል የማነ ገብረማርያም እብ ተረቱ፣ እብ መዓወነት ምስል እዳረት ሙዲርየት አፍዐበት እተ ድዋራት ለትፈናተ በርናምጅ ዐማር ልትሰርገል ክምሰል ጸንሐ ዲብ ዘክር፣ ዶር መሽሩዕ ዐዲ ሀሎ ሰለስ እተ ወራት ምህም ክምሰልቱ አትአመራ። መስኡል መሽሩዕ ዐዲ ሀሎ ሰለስ አሰይድ ግደ መኮንን ህዬ፣ ለበርናምጅ አትናያት ወሐምደ ለአዳሉ ሐቆ ወለሐመዳ ለመሽሩዕ እት አርሀዮት መጋድዕ ናይለ ድዋር ዶር እግል ለአግደ ዱሉይ ክምሰልቱ አከዳ። መስኡሊን እዳራት ደዋይሕ ግልቡብ ወናሮ አንስ ለሀበው ረአይ፣ መጥመጦርላ እብ እዳረት ሙዲርየት ለትሰርገለ ካድም፣ እብ መሽሩዕ ዐዲ ሀሎ ወቅዋት በሐር ለትሰርገል ለሀላ በርናምጅ፣ እት መንበሮ ሸዐብ አሳስያይ ተቅይር ለአመጽእ ክምሰል ሀላ ሸርሐው። ምን ክስሐ ሑር ላቱ ድዋር እግል ንምለክ፣ ክሉ ዕዱ ሙጅተማዕ ዶሩ እግል ለአዚድ፣ እት ፈርዕ ድዋር እቅሊም ዐንሰበ መስኡል ውሕደት ወወሳይቅ ወብሑስ ኢንጂነር ተስፋማርያም ገብረሂወት ላካ። ምስል ኤሪና እተ ለወደያ ሙቃበለት ኢንጂነር ተስፋማርያም፣ መደረት ክስሐ ድዋር እት ዐስተር ማይ ወአርድ እብ ዓመት፣ እብ ቀሎ-ቀሎ ለትትረአ ሰበት ኢኮን፣ ሙጅተማዕ እት ሕፍዘት ድዋር እብ መትሰባል እግል ልክደም ትፋና። እምበል ናይ ከርስ ስናዐት፣ ሕክምና ወወሳክት ምነ አግደ ድዋር ለለአከስሖ ክምሰልቶም እት ሸርሕ፣ አግቡይ ሸንኮቶም ሕፍዝ እግል ልግበእ ቱ ክምሰል ወጅብ ወደሐ። ሕፍዘት ማይ ወድዋር እበ ከስስ እት ዐድና እት ክል ሖል ለትሸርሸር ትርበት ሕገ እግል ልግበእ ለ፣ እብ ሸክል ኬወ ሕበር ለልትሸቀ አሽረዐት ወአክረት ዝያድ እግል ልትከደም እሉ አትፋቀዳ። ደዓም ምን እስብዳልየት ዐስከርየት ግላስ፣ ኩልየት ሐመልማሎ ወመዲነት ከረን፣ ጽዕነት 640 መካይን ወሳክት ናሽፈት ክምሰልሁመ፣ ሐድ 772 አልፍ ልትር ፌሻይ ወሳክት ክምሰል ትወርከ ወሳይቅ ናይላ ፈርዕ ለአፍህም። ፈርዕ ውዛረት ዓፍየት እቅሊም ምግብ እግል 1275 ሙደርሲን ሐዳይስ አወላይት ወምግባይት ደረጀት እት ሸቅሎም ለሰድዮም ተእሂል ሀይብ ሀላ። እሊ ምን ዮም 30 ጀንወሪ አስክ 3 ፌብራይር ለለአተላሌ ተእሂል፣ አግቡይ አዳለዮት ስታት፣ እዳረት ፈስል፣ እግል ደረሳይ አሳስ ለወደ አግቡይ ተድሪስ ክምሰልሁመ፣ ጌማም ደረሳይ ለሸምል ክምሰልቱ፣ እተ ፈርዕ መስኡል ውሕደት ስታት፣ ብሑስ ወተእሂል መምህር ማቴዎስ ስብሃትለአብ እግል ኤሪና ሐበራ። እሊ እግል ካልኣይ ኢነቱ ልትሀየብ ለሀላ ተእሂል፣ ናይ ማጅስቴር ደረጀት ለቦም ሙደርሲን እቦም ለልትሀየብ ለሀላ እት ገብእ፣ ሙደርሲን እምበለ ለእግሉ ረክቦ ደርስ ተጃርብመ እግል መትባዳል ለአመመ ክምሰልቱ ትሸርሐ። ምን ወክድ እት ወክድ ለልትሀየብ ተእሂል ሙደርሲን እብ ስቀት እግል ለአድርሶ ክምሰልሁመ፣ ክምሰል ሰድዮም፣ ደዓም ሙሽርፊን እት አፍሱል ድራሰት እበ ለወደው ወራታት ራቅቦት እቡ ለተአከደ ቱ። እት አቅሊም ግብለት በሐር ቀያሕ መትነዛም አዋልድ እንደ ተደቀበ መቅደረተን እግል ጠወሮት ደዓም ለትሰርገለ ካድም ጌመማ። እት ዮም 28 ጃንዋሪ ለገብአ እጅትማዕ፣ መስኡለት ፈርዕ መሕበር ወጠን አዋልድ አንሳት ኤረትርያ አሰይደ ሳዕድያ እብራሂም፣ በርናምጅ መሕበር እግል አደቀቦት እት ኩሉ ሙዴርያት ወራታት አትፋዝዖት ክምሰል ገአ ወፍገሪት ሰኔት ክምሰል ትረከበት ምኑ ሸርሐት። እምበል እሊ፣ ተዐብ አዋልድ አንሳት እግል አንቀሶት ወመናበረተን እግል ትስነ መሓደራት ክምሰል ትነዘማ፣ ክምሰልሁመ እት ድዋራተን አብካት ሽቁል ወዔማት እተይ እግል ልርከባ ለሰድየን ተእሂል ክምሰል ተሀየበ ወደሐት። አሰይደ ሳዕድያ ደንጎባ፣ እትለ ሰነት እለ መቅደረት ምህነት አዋልድ አንሳት እግል ተዕቤ፣ መትነዛም መሕበር እብ ደረጀት ደረጀት እግል አደቀቦት ልትከደም እሉ ክምሰል ሀለ አከደት። ሙሻርከት እብ ተረተን ተእሂል ምህናት አርወሐተን እንደ ቀድረያ፣ መናበረተን እግል ትስነ ዶር ዐቢ ለአገደ ሰበት ህለ፣ ዝያድ እግል ለአተላሌ ትፋነያ። እት ሱዳን እብ ወጠንያይ መናህጅ ለሸቄ መዳርስ ትከሰታ። ዝያድ ተፋሲሉ ምን ሓምድ አቡበከር። እንደ ትወለደው ለዐቡ ለህለው ሸባባት ወአጀኒት እብ ወጠንያይ መንሀጅ ተዕሊም ወዓዳት እንደ ትረበው ክም ለዐቡ ውድየት፣ መጥመጦርለ ዓዳቶም ወታሪኮም እግል ለአምሮ ወእቱ እግል ለሓፍዞ ለቡ ዶር፣ እት አስበቆት ወጠንያትመ ተረት ዛይደት ክምሰል ቡ ሰፊር ደውለት ኤሪትርያ እት ሱዳን አሰይድ ዒሳ አሕመድ ዒሳ ሸርሐ። እት ሙናሰበት መክሰቲ መዳርስ ጃልየት ከርቱም እት አስመዐያ ከሊመት ሰፊር ዒሳ፣ ጀብሀት ሸዕብየት እት መደት ንዳል ተሕሪር እት መዐስከራት ላጅኢን ወመዳይን ሱዳን ከደማት ተዕሊም ተህይብ ክምሰል ዐለት እሸርሕ፣ ዋልዴን አሀምየቱ እንደ ፈህመው እት አደቀቦቱ እግል ልክደሞ አትፋቀደ። ለሀደፍ፣ ምዋጥኒን እብ ሰበብ ልጁእ ወህቱ ለከልቁ ጨቅጥ ዘሆ እንደ ኢልትጸበጦ፣ ባቅዕ መጃል አካዲምየት ወምህናት እግል ልትዐንደቆ ክምቱ ለሸርሐ ሰፊር ዒሳ፣ እብ ሰበብ ጭብ አፍሱል እግል ልእተው ለኢቀድረው አጀኒት ወሸባባት ክም ለአቱ እግል ልግበእ መሰባል ልትከደም እሉ ክምሰል ሀለ ሐበረ። መስኡል ሽኡን ተዕሊም ወዓዳት ኡስታዝ በኹረጼን ሀብተሚካኤል እብ ተረቱ፣ ሕኩመት ኤሪትርያ እት ልጁእ እግል ለልትረከቦ ምዋጥኒንመ እብ መንሀጅ ተዕሊም ዐዶም ዕልም ባቅዕ እግል ልርከቦ፣ ክምሰሌሁመ ዓዳቶም ወታሪኮም እግል ልውረሶ መትሐሳር እንደ ሀበቱ ትሸቄ እሉ ክምሰል ህሌት ወደሐ። ለሙናሰበት ለመክሰቲ ደረሰ እበ ቀደመው አናሺድ ወአሽዓር ናይረት ዐለት። ሱዳን እት ገዳርፍ 2፣ ከሰለ 6፣ ፖርት ሱዳን 7፣ ከርቱም 2 እብ ዓመት ምን ረውደት አስክ ካልአይት ደረጀት እብ ወጠንያይ መንሀጅ ተዕሊም ኤሪትርያ ለለአደርሰ 17 መድረሰት ሀለያ። ሓይሳም መተቅብለትና አስክ ለታባዕኩሙ አክባር ቀበት ዐድ ቱ ለዐለ፣ ዲብ አክባር ካርጅ እግል ንትዓዴ። ዚምባብዌ ወቤላሩስ እት ክሉ መጃላት ዕላቀተን እግል ልጠውረ ክምሰልሁመ እብ ድወል ምውዳቅ ጸሓይ ለትቀረረ እተን መንዕ እግል ጋብሆት እብ ሕበር ክምሰል ከድመ ትፋሀመያ። ክልኢተን ለድወል እትለ መፋሀመት እለ ለበጽሐያ ረኢስ ቤላሩስ አሌክሳንደር ሉካሼንኮ እት ዮም 30 ወ31 ጀንወሪ እት ዚምባብዌ ዝያረት ረስምየት እንደ ሰጀለ ምስል ረኢስ ኤሚርሰን ሙናንግዋ እተ ለወደዋ ህድግ ቱ። ክምሰል ክፋል ናይለ ዝያረት ክልኢቶም ለሜርሐት እተ ሐድረወ እቱ፣ እት መዲነት ሀራሬ እሕትፋል ዐደዮት ማሽነሪ ሐርስ ቤላሩስ አስክ ዚምባብዌ ትሰርገለ። ረኢስ ሉካሼንኮ እተ ለአስመዐያ ከሊመት ለመንዕ መቅደረት ከርስና እግል ንታይን ወንጠውር ሰዴና እት ልብል፣ ለፈርያት ቤላሩስ ላቱ ትራክተራት ፍገሪት ናዩ ክምሰልቱ ሸርሐ። ድወል ምውዳቅ ጸሓይ እብ ዓመት አሜሪካ ህዬ እብ ፍንቱይ እት ዚምባብዌ ወቤላሩስ እብ ትሉሉይ መንዕ ቀርር ክምሰል ዐለት ለልትአመር ቱ። ድወል ኤውሮጳ ሸፍ ዩክሬን እቡ እንደ አትመሳመሰያ ሜዛንየት ዐስከርየተን እት ዓበዮት ክምሰልሁመ አስልሐት ዛበዮት ወጠወሮት ወድያሁ ለህለያ ተሐሩካት እግለ ቃረት እት እትጃህ ኬልም እቱ መርሐ ክምሰል ህለ ትሸርሐ። እሊ ለተሐበረ፣ ፖላንድ ሜዛንየት ዐስከርየተ እት ሐድ 2.5 ምእታይት ምን ዓም ወጠንያይ እተይ ክምሰል ተአይዘይዱ እተ ልትሸረሕ እቱ ለሀላ ወቅት ቱ። ረኢስ ውዘራእ ማቲዎዝ ማራቪኪ እግል ቅዋት ድፋዕ ዐዱ እተ አስመዐ ከሊመት፣ ሐርብ ዩክሬን ለከልቀያ ፈርሀት ዐዱ አስልሐተ እግል ተአደቅብ ጀብረ ክምሰል ሀለ ወደሐ። ፈረንሳ እተ መጽእ ሰብዕ ሰነት ሜዛንየት ዐስከርየታ ምን 295 ቢልዮን ዩሮ እት 413 ቢልዮን ዩሮ ክምሰል ተአዘይዱ፣ ረኢስ ኢማኑኤል ማክሮን እተ ሐልፈ ወርሕ ክምሰል ሸርሐ ልትዘከር። ሕኩመት ብሪጣንያ እብ ጃታ ደዓም እት ወርሕ ጁን ሜዛንየት ለዐድ 2.5 ምእታይት ምን ዓም ወጠንያይ እተይ እግል ልግባእ ክምሰል ቀረረት ልትፈቀድ። ጀርመን ህዬ ሸፍ ዩክረይን እት ወርሕ ፌብራየር ሰነት 2022 ሐቆለ አንበታ ለናይ ደዓም ሜዛንየት ዐስከርየታ እብ 100 ቢልዮን ዩሮ ክምሰል አዜደተ እተ ወቅቱ ሕብርት ዐለት። ሽዌደን ወፊንላንድ እብ ጀሀተን ክምሰል ክፋል ናይላ እስክ ሕልፍ ኔቶ እግል ልትሓበራ ቅዱማት ለህለያ ጠለብ እት ሜዛንየት ዐስከርየተን ወሱክ እግል ሊደያ ክምሰልቱ አትአመረያ። ሕኩመት አሜሪካ ገሽለት ኮቪድ 19 እግል ራቀቦት ቅርሩት ለዐለት ክልኦት ቀዋኒን ሓለት ብጽዓ ምነ መጽእ ወርሕ ማዮ እግል ትርፍዑ ክምሰልተ አትአመረት። ረኢስ ጆ ባይደን እት ዮም 30 ጃንዋሪ እግል መጅልስ ዐዱ እተ ለሀበዩ ሐብሬ፣ ለአዋጃት እት ዮም 11 ማዮ ክምሰል ልትረፈዕ ዲብ ሸርሕ፣ ለገሽለት እግል ጋብሆት እብ ሕኩመት ፌደራልየት ለትነሰእ ለዐለ ምስዳራት ተቅይር ክምሰል ገብእ እቱ ሸርሐ። እብላ ምስዳር እላ፣ እግል ጠወሮት ወአብካት ፍድኢት ገብእ ለጸንሐ ተምዊል ሕኩመት እግል ለአክትም ክምሰልቱ ረኢስ ባይደን ሕቡር ሀላ። ገሽለት ኮቪድ 19 እት ሰነት 2022 ምን ትትረኤ ዝያድ 1.1 ሚልዮን ነፈር ክምሰል ትወፈው ለለሐብር መርከዝ ዳፍዖት ወራቀቦት ሕማማት አሜሪካ አትአመራ። አሜሪካ እብ ገሽለት ኮቪድ 19 ለትወቀለ ዕልብ ወፋት ለትሰጀለ እተ ዐድ ክምሰልተ ልትአመር። ከግድም ሐይሳም ወሐይሳት መተቅብለትና መታብዐትኩም ዲብ ሐምድ እግል እላ ሰዓት ላልዳለ አክባር ዲብ እላ ትማም ህሌና። አርእስ አክባር እንዴ ደገምኮ እግል እሳረሕ ምንኩም። ገበይ ረድሜት ጽርግያ ባጽዕ መርሰ ግልቡብ እብ መሽሩዕ ዐዲ ሀሎ ትሰኒ ህሌት። ምን ክስሐ ሕር ድዋር እግል ንምለክ ጅህድ ሕበር ምህም ክምሰል ተሐበራ። እት አቅሊም ምግብ እግል ሙደርሲን ሐዳይስ ተእሂል ልትሀየብ ሀላ። ዚምባብዌ ወቤላሩስ ዕላቀተን እግል ልጠውራ እት መፋሀመት በጽሐያ። ድወል ኤውሮጳ እብ ሰበብ ሸፍ ዩክረይን ሜዛንየት ዐስከርየተን ለአዘይደ ህለያ። ሕኩመት አሜሪካ ገሽለት ኮቪድ 19 እግል ራቀቦት ቅርርቱ ለዐለት ምን ቀዋኒን እግል ትርፍዑ ተ። ደሐን መየው።